ଆଗୋ ଏଥକୁ ଉପାୟ କର ବାହନ, ମନେ ବିଚାରନ୍ତି ଧାତା ବଚନ। ଏଥକୁ ଉପାୟ କର ବାହନ, ମନେ ବିଚାରନ୍ତି ଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କହ କାହାଠାରେ ବୋଲୁଛି ମତି, ତା ପାଶକୁ ଯିବି ମୁହିଁ। ଆଗୋ କହିବି ବଚନ ମୋହିନୀ ତା ମନ, କଲା କାହ୍ନୁ ବାପ ଧନ ଗୋ, କଲା କାହ୍ନୁ ଗୋ। ଗେହ୍ଲା ତୁମକୁ ଦେବି ଭେଟାଇ ଶ୍ୟାମ ଘନ ଗୋ। ଆଗୋ ଶ୍ରୀକୃଷ୍ଣ ବୋଇଲେ 16,000, ଉଦରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତା, ବିଶେଷ ଅଟନ୍ତି ରାଜଦୁହିତା। ତା ପାଶକୁ ଦୂତୀ ଚଳ ତୁରିତ, ଅଟେ ରାଜତନୟ। ଆଗୋ କହିବୁ ବୁଝାଇ, ମତେ ଆଣିଦେବୁ ରାଇ। ଆର୍ ଚାନ୍ଦ ମୁହିଁ ଦୂତୀ ସଙ୍ଗୀ ଅନଙ୍ଗ ଦେଲାଣି ଦହି। ଚାନ୍ଦ ମୁହିଁ ଗୋ ଦୂତୀ ସଙ୍ଗୀ ମତେ ଅନଙ୍ଗ ଦେଲାଣି ଦହି। ଆଗୋ ଦୂତୀ, ମୋର୍ ରାଧା ମାଇକେ ଯେନ୍ ଦିନ ଦେଖିଲି, ମାମୁଁ। ସେଦିନ ମୋର୍ ମନ୍ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ହେଟା ତ ଜାନୁଥିବ ଆରୁ। କେନ୍ତା ଲାଗୁଛେ? କେନ୍ତା? ସେ ରାଧା ମାଇକେ ମୁଇଁ ପାଇମି ବୋଲି ବାବୁରେ, ହଁ, ହଁ। ମୋର୍ ମନଟା ଖାଲି ସ୍ୱର୍ଗେ ଉଡୁଛେ। ତରସି ଗଲାନ। ହଁ। ରହ ତ, ଯେ ନା ରେ ପିଲା, ହେ 16 ସହସ୍ର ଗୋପୀ ମଧ୍ୟରୁ ହେ ରାଧା ମୋ ଠାନୁ ବି ଅତକା ସୁନ୍ଦରୀ ଅଛେ। କାଁ କହିଲୁ? କହିଦେ ରେ ବାବୁ। କାଁ ବଏଲୁ ଫେର୍ ବୋଲୁଛୁ ମତେ ଯେ? ହେ ରାଧା ଯେନ୍ ଗାଧି ଯାଏସି ଘାଟ ଦେଖିଛୁ? ହେଁ। ହେନେ ଯେନ୍ ଟିକେ ସିଲଟେ ପଡ଼ିଛେ ଦେଖିଛୁ? ହଏ। ହେ ଯେନ୍ ରେଡ଼ି ମାଜି ହେସି। ହଏ। ହେ ସିଲର ସାଙ୍ଗେ ସମାନ ହେବୁ। ସମାନ ହେବ। ହେ କଥା ନି କହ ରେ ପିଲା, ହେ ସିଲର କଥା କାଣା କହୁଛି, ହେ ଦିନେ ଗାଧେ 7 ଦିନ ତକ୍ ନାଇଁ ଗାଧେ। ଯେ କାଁ ହେଲା? 7 ଦିନ ତକ୍, 8 ଦିନ କାଠି କରସି, ଫେର୍ ବୋଲୁଛ, ହେ ତାର ଗାଧଲା ଘାଟର ସେ ସିଲର ସରି ହେବୁ କାଁ ବୋଲୁଛ? ଆଁ? ଯେ। ବାଉଁଶ ବତା କେନ୍ତା ମାର୍ଗେ କହୁଛ କଥା, ମିର୍ଚା ଟୁପଲି ଅନେ ଆର୍ ମୋର୍ କଥା ତୁମେ ଚଢ଼ ଚଢ଼ୁଛେ, ତୁମର କଥାଟା ବନେ। ଦୂତୀ ଗୋ। ଆଁ? ଯାହାର ମନ କେନେ ରସେ ମଲି ଫୁଲ ଫୁଲ ବାସେ, ମୋର୍ ଇଚ୍ଛା ହେଇଛେ, ମୁଇଁ ପସନ୍ଦ କରିଛେ, ମୋର୍ ମନ ହେଇଛେ। ସେଥିରେ ତମେ ବାବୁରେ ମତେ ଆନିଦେଲେ ତ ହେଲା। ରହ ତ। ହଁ। ନା ରେ ପିଲା, ଲୋକ୍ ଜାନଲେ ତୁଇ ତ ମାର୍ ଖାଇବାର ପ୍ଲାନ୍ ଜଲଦି କରୁଛୁ, ନାଇଁ? କାଁ ହେଲା ଯେ ମାର୍ ଖାଇମି? ଆ ଦେଖ, ହଁ। ପହେଲା ତୁଇ ମାଇ ବଲସୁ, ହେଁ? ମାଇନରେ ମାଇ ବଲସୁ। ଏକରେ ଗଲା, ହଁ। ଦୁଇ ନମ୍ବରରେ ତାର ମୁନୁଷ ବି ଅଛେ, ତାର ଭେର୍ତା ଅଛେ, ତାର ଶାଶ ଶ୍ୱଶୁର ଅଛନ୍, ହଁ। ସମସ୍ତେ ଅଛନ୍। ମୁଇଁ ତ କହେବାକେ ମତେ ଲାଜ ଲାଗୁଛେ। ମୁଇଁ ଏନ୍ତା କାମ ଆଘ କରୁଥିଲି। କୁଛୁ ନି ଗୋ। ଏଭେ ଛାଡ଼ିଦେଲ, ତୁଇ ଅଲଗା କାହାକେ ଦେଖ। ମତେ ତୁଇ ଆଶା ନାଇଁ କର। ବାବୁରେ, ହଁ, ହଁ। ଅଲଗା କାହାକେ ଯଦି ଆମେ ପାଇଥିଲେ, ତମକୁ ଡାକିଥିତୁ। ଯେ ମୁଇଁ ତ ଇହାଦେ ବୁଢ଼ା ବୁଢ଼ୀ ହେଲିନ, ଛୁଆ ପିଲାର ମା ହେଲିନ, ଆଘ ଗୁକେଲ ଥିଲି, ନର୍ଦି ଯା, ନର୍ଦି ଆସ। ଏ ବାବା, ଟିକେ ଲେଟ୍ ପଛେ ଲାଗୁ, ଆର୍ ତୁଇ ଯା। ଆଗ ଆଜି ଦିନେ ବାଗି ଯିବ, ଆସ। ମା, ନାଇଁ ବୋଲେ ଜବରଦସ୍ତ ଠେଲଉଛେ। ହଏ ଗୋ। ନି ହେଇପାରେ ମା। ଆଜି ଦିନେ ବାଗି ଯିବ। ରହ ତ। ହଁ। ଯଦି ତୁମର କଥା ମାନମି, ମୁଇଁ ତୁମକୁ ଗୁଟେ କଥାଟେ ପଚରାମି। କାଁ କଥା ପଚରାବୁ? ଛୋଟ କଥାଟେ ପଚରାମି। ପଚରା। ଆଁ? ମୁଇଁ କଥାଟେ ପଚରାମି, ଯଦି ମୋର୍ କଥାଟା କହିପାରବ, ମୁଇଁ ତୁମର କଥା ମାନମି, ଆର୍ ତୁମର ମାଇନିକେ ସାଙ୍ଗେ ସାଙ୍ଗେ ଯିମି। କାଁ ବୋଇଲି? ହେନ୍ତା କାଏଁ? ହଁ, କାଁ କଥା ପଚରାବ, ପଚର। ଆଗୋ ଦୂତିକା ବୋଇଲେ ହେ ବଂଶୀଧର, କଥା ଏ ପଚାର ଦେବ ଉତ୍ତର। ଦୂତିକା ବୋଇଲେ ହେ ବଂଶୀଧର, କଥା ଏ ପଚାର ଦେବ ଉତ୍ତର। ଆଗୋ ଜନମ କାଳରେ କେଉଁ ଦ୍ରବ୍ୟମାନ, ଆଗୋ ଜନମ କାଳରେ କେଉଁ ଦ୍ରବ୍ୟମାନ, ଆଗୋ ପାଇଥିଲ କେଉଁ ଧନ ଶ୍ୟାମ ଘନ, କହ କହ ତାଙ୍କର ନାମ। ପାଇଥିଲ କେଉଁ ଦ୍ରବ୍ୟ ଶ୍ୟାମ ଘନ, କହ ଅଛେ। ଆଁ? ଛୁଆ ଜନ୍ମ ହେଲା ମାତ୍ରକେ ଏକୋଇଶିଆ ଅଛେ। ହଁ। ଏକୋଇଶିଆ ବେଲକେ ତୁମେ ଯେନ୍ ଜିନିଷ ମାନେ ପାଇଛ, କାଏଁ କାଏଁ ଜିନିଷ ପାଇଛ, ସେ ଜିନିଷ ମାନେ କିଏ କିଏ ଦେଇଛ? ପାଇଛ କି ନାଇଁ? ଇ କଥାଟା ଯଦି କହେଲେ, ଧିନା କିଣି ଧେକି ଧିନାର ବାଟ ଦେଖିକରି ଚାଲ ଗୋ ବିନ୍ଦୁ ବୋଲ। ବାବୁରେ, କଥାରେ ଅଛେ ପିଲା, କାଣା ଅଛେ? କାଣା ଅଛେ? ମୋର୍ ଛୁଆ ଦିନର୍ କଥା ଦୁତି ଘରେ ପଚରଉଛନ୍ ଯେ, ମୁଇଁ ସୋର୍ ରଖିଛେଁ। ମୋର୍ ମାକେ କି ମୋର୍ ବୁଆକେ ପଚରାଲେ ସିନା କହିପାରମି। ଆମ ବାପାକେ ଯଦି ପଚରାମି, ଆମ ମାକେ ଯଦି ପଚରାମି ନି କେଁ, କହିଦେମି। ମାମୁ, ଆମ ବାପା ବେଲେ ଗୁଟେ କଥା। ହଁ। ତୁଇ ତ କହୁଛୁ ମୋର୍ ମାଇକେ ଆନିଦେ ବୋଲୁଛୁ। ତୁଇ ଯେନ୍ତା ଇହାଦେ କହିଲୁ ଆମ ବାପାକେ, ଆମ ମାକେ କୁଇମି ଯେନ୍ତା ବୋଲୁଛୁ। ମୁଇଁ ବି ତୋର୍ ମାକେ ଆର୍ ତୋର୍ ବାପାକେ କୁଇମି, ତାପରେ ରାଧାକେ ଆନିଦେମି। କାଁ ବୋଲୁଛୁ କହ। କାଁ ବୋଇଲେ? ସଖା, ତେଣୁକରି ବାବୁରେ, ହରି ହେ ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଗିଳି, ଆହାର ଗିଳିଲା ଛୁଆକୁ। ତେଣୁକରି ସଖା, ଆମେ କେଡ଼େ ଆଶା ନେଇକରି ଦୁତି ଘରକେ ଡାକିଥିଲା ପିଲା। ଆମର ନିଜର ଲୋକ, ଆମର ନିଜର ସଖୀ ବୋଲିକରି ଆମେ ଡାକିଛୁ ବାବୁରେ। ହେଲେ ଦୁତି ଘରେ ସଭାରେ ବବା ନୁହେଁ। ସଭାରେ ଏଇଟା ମୋର ମିତବୁଆ, ଏଇଟା ମୋର ବବା, ଏଇଟା ମୋର ବାପା କି କକା, ଇ ସବୁ ନି ଚଲେ। ମାମୁ, ବଙ୍କା ତ ବଙ୍କା, ନଈ ବଙ୍କା, ବଙ୍କା ତ ବଙ୍କା, ତେନ୍ତୁଳି ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ। ଗୁଣ ଦିଅନ୍ତି ଧନୁର୍ ବଙ୍କା, ମୂର୍ଖ ବଙ୍କା ସବୁ ଦିନେ। ମାମୁ, ହଁ। ବଙ୍କା ତ ବଙ୍କା, ନଈ ବଙ୍କା, ବଙ୍କା ତ ବଙ୍କା, ତେନ୍ତୁଳି ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ। ଗୁଣ ଦିଅନ୍ତି ଧନୁର୍ ବଙ୍କା, ମୂର୍ଖ ବଙ୍କା ସବୁ ଦିନେ। ସବୁ ଦିନେ। ନଦୀ କେନ୍ତା ହିସାବେ ଯିବା ମାମୁ? ଇଆଡୁ, ଇଆଡୁ, ସିଆଡୁ। ବଙ୍କା ଟେକା, ବଙ୍କା ତ ବଙ୍କା, ନଈ ବଙ୍କା, ବଙ୍କା ତ ବଙ୍କା, ତେନ୍ତୁଳି ବଙ୍କା, ତେନ୍ତୁଳି ବି ବଙ୍କା ରହେସି ମାମୁ। ହଁ, ହଁ। ଚନ୍ଦ୍ର ବଙ୍କା ଦିନେ ଦିନେ। 15 ଦିନ ଛାଟ ହେବା। 15 ଦିନ ବଙ୍କା। ହଁ। 15 ଦିନ ଛାଟ ହେବା। ଯେ ଗୋଟେ କଥା ବାବୁରେ, ତେଣୁକରି ସ୍ତ୍ରୀକୁ ନ ଯିବୁ ପରାତେ। ପିଟିବୁ ଛେରିବା ପର୍ଯ୍ୟନ୍ତେ। ଆର୍ ପଦେ ଅଛେ। ଯଦି କରବା କୁଇଁ କାଇଁ। ହଁ, ହଁ। କଚଡ଼େଇ ଦେବୁ ସୁଖା ଭୁଇଁ। ସୁଖା ଭୁଇଁ ବଏଲା। ଯଦି କରବା ଉକୁର ବୁକୁର। ହଁ, ହଁ। ଲଗାଇ ଦେବୁ ଦଶରା ମସିହା 10-15 ପଟ କୁକୁର। ଯେ ଗୋଟେ କଥା। ହଁ। ବାବୁରେ। ହଁ। ଦୁତି ଘରେ ଆମକୁ ମୂର୍ଖ ବୋଇଲେ। ହଁ। ହଁ। ଭିକାରୀକେ ଯଦି ରଜା କରିଦେବୁ, ସେ ସିଟାକେ ଜାନବା ବସି। ହଁ। ଭିକାରୀକେ ଯଦି ରଜା କରିଦେବୁ, ସେ ସିଟାକେ ଜାନବା ବସି। ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ଲୋକେ ଦେବେ ତାକୁ ହସି। ତମେ ତ ମତେ ପୁରାଣ କଥା ପଚରଉଛ। ଏ ବାବୁ, ହଁ। ପଇସା ପତର 4 ଆନା 8 ଆନା ଦିଅ ବୋଇଲେ ସେଟା ଦେଇ ନି କେଁ? ମାମୁ, ମାମୁ, ଭୃଙ୍ଗ ଶିରା ଯାରେ କୁସୁମର ବାସ, ବୈଦ୍ୟ ଜାଣେ ନାଡ଼ୀ ଅନ୍ତ। ପଦ୍ମର ମୂଳରେ ଥାଉରେ ମଣ୍ଡୁ କି ନ ଜାଣୁ ବେଦ ବୃତ୍ତାନ୍ତ। ମାମୁ, ହଁ। ଭୃଙ୍ଗ ହେଲା ଭମର ପୋକ। ଭମର ପୋକ। ଭୃଙ୍ଗ ଶିରା ଜାନେ କୁସୁମର ବାସ, କୁସୁମ ହେଲା ଫୁଲ। ହଁ। ହାଁ? ଭମର ପୋକ ଜାନସି ଯେ କେନ୍ ଫୁଲେ କେନ୍ତା ରସ ଅଛେ ବୋଲି। ରସ ଅଛେ ବୋଲି। ଭୃଙ୍ଗ ଶିରା ଜାନେ କୁସୁମର ବାସ, ବୈଦ୍ୟ ଜାନେ ନାଡ଼ୀ ଅନ୍ତ। ବୈଦ୍ୟ ନାଡ଼ୀକେ ଦେଖିଲା କାଁ ବେମାର ଅଛେ ସେ କହିପାରବା। କହିପାରବା। ପଦ୍ମର ମୂଳରେ ଥାଉରେ ମଣ୍ଡୁକି, ମଣ୍ଡୁକି ହେଲା ବେଙ୍ଗ। ହଁ। ସେ ବେଦର କଥା ଜାନବା। କାଁ ଜାନବା? ବାବୁରେ, ଆମକୁ କିଛି ନାଇଁ ଜାନି ବୋଲୁଛନ୍। ହଁ, ହଁ। ହଁ। କେନ୍ତା କରି? ହଁ। ବହୁତ ଜାନି ଯେ ବୋଲୁଛନ୍। ଆରେ ପିମ୍ପୁଡ଼ି ବୋଲୁଛେ ମୋର୍ ବାହାଘର ଦିନେ ସରଗେ ଉଡ଼ିବ ଧୂଲି। ପିମ୍ପୁଡ଼ି ବୋଲୁଛେ ମୋର୍ ବାହାଘର ଦିନେ ସରଗେ ଉଡ଼ିବ ଧୂଲି। ଗାତର କଙ୍କଡ଼ା ମୃଦଙ୍ଗ ବଜାଏ, ବେଙ୍ଗ ଦିଅନ୍ତି ହୁଳହୁଳି। ମାମୁ, ହଁ। ଗୁଟେ କଥା। ହଁ, ହଁ। ଲମ୍ବା ସାର୍ଟ ପିନ୍ଧି ମୂର୍ଖ ଦୃଶ୍ୟ ଦିଶେ, ଯେ ପର୍ଯ୍ୟନ୍ତ କୌଣସି ଭାଷା ସେ ନ ଭାଷେ। କହିବା ମାତ୍ରକେ ଜଣା ପଡ଼େ ଗୁଣ, ଗୌରବ ପଣ ତାର ହୁଏ କାରଣ। ଦେଖୁ ବୋଇଲେ ରଜା ଘରର ପିଲା ଏନ୍ତା ଦିଶୁଛି। ପ୍ରକୃତ ରଜା ଘର ପିଲା। ଦସ୍ତଖତ ଦେ ବୋଇଲେ। ହେନା ବୁଦାର ସେନା ଯା। ଧିନା କିଣି ଧେକି ଧିନା ଛିଆପଟା ନାଇଁ ହୋଏ ଗୋ ଧନୁ। ବାବୁରେ। ଆମେ କେନ୍ତା ଲୋକ? ହଁ। ଆମେ ରଜା ଘର ପୁଅ। ହଁ। ଆମର କାମଟେ ପଡଲା ବୋଲି ଦୁତି ଘରକେ ଡାକିଛୁ। ହେଲେ, ହେଁ? ହେତିଲେ କଥାରେ ଅଛେ। ହଁ, ହଁ। ଜାତିର ଉନ୍ନତି ସେ କାହୁଁ ବୁଝିବ, ସ୍ୱାର୍ଥେ ଥାଏ ଯାର ମନ। ସତ୍ କଥା। ଜାତିର ଉନ୍ନତି ସେ କାହୁଁ ବୁଝିବ, ସ୍ୱାର୍ଥେ ଥାଏ ଯାର ମନ। ଶାଗୁଣା ବିଲୁଆ ଚିକିତ୍ସକ ହେଲେ ଶବ କି ପାଇବ ପ୍ରାଣ? ସତ୍ ହୋ। ହଁ। ଆର୍ ପଦେ ମୋର ମନେ ପଡୁଛେ ରେ ବାବୁ। କାଣା ପଡୁଛେ? କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖ କି ଜାଣିବ ବେଦ? କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖ କି ଜାଣିବେ ବେଦ? ବାବୁରେ, ଆର୍ ପଦେ କାଣା ଅଛେ ଟିକେ କହିଦେ। ପିଟା ମିସ୍ତ୍ରୀକୁ ପତି ନ ରୁଚଇ, ରମ୍ଭା କି ଜାଣେ କୂଳ ସ୍ୱାଦ। କୂଳ ସ୍ୱାଦ। ଏଟା ହଉଛେ ଗୁଟେ ପିଟ ମିସ୍ତ୍ରୀ। ହେନ୍ତା କାଁ? ମାମୁ ଗୋ, ମାଙ୍କଡ଼ ରାଗଲେ ରତ୍ନମାଲା ଯାଏ, ସେ କି ବୁଝିପାରେ ଗୁଣ? ଆର୍ ମଦୁଆ ରାଗେ ପୁରାଣ ବୁଡ଼େ, ସେ କି ବୁଝିବ ପୁରାଣ? ଇ ମାଙ୍କଡ଼ ଗୁଟେ କୁଲା ଆଡ଼କେ ହାର ଦେବେ, କାଣା ଦେଖବେ କରା। ଆର୍ ମଦୁଆ ନମଇ ଗୌରୀ ନନ୍ଦନ ବୋଲେ ଡିଙ୍ଗ ଡାଙ୍ଗ ଛାଡ଼ ହେଇଯାଏ। ହନୁମାନ ନାଇଁ? ହଁ? ଯେତେବେଲେ ଲଙ୍କାରୁ ଫିରଲେ ରାମ, ଲକ୍ଷ୍ମଣ ଆର୍ ସୀତା, ହଁ। ସବକୁ ହାର ଗୁଟେ ଗୁଟେ, କାହାକେ ହୀରା, କାହାକେ ନୀଲା, କାହାକେ ମୋତି, କାହାକେ ମାଣିକ୍ୟ ଦେଲେ। ହଏ। ହନୁମାନକେ ଯେତେବେଲେ ସୀତା ତାକର ବୈଜୟନ୍ତୀ ମାଲା ଦେଇଦେଲେ, ହଁ। ଡେଗି ଡେଗି କରି ଗୁଟେ ଗୁଟେ କରି ଛିଡ଼େଇ ଦେଲା, ଗୁଟେ ଗୁଟେ କରି ଛିଡ଼େଇ ଦେଲା। ଲାଭଟା ପାଇଲା। ହେଲେ ତୁଇ ହଉଛୁ ସେ ମାକଡ଼ା। ମୁଇଁ? ହଁ। ହେଲା ଯେ। ଅଳକ ଦ୍ରବ୍ୟ ନୟନ ବଳି ରସାଳ ଗହଳ ଶାଖାରେ ଖେଳି। କବଳ କରୁତା କଲି କଲାପର କାକ କି କରିବ ପଞ୍ଚମାଳାପ। ତେଣୁ କରି ବାବୁରେ। ହେ କୁଇଲି ଲେଖେନ୍ କେବେ ହେଲେ କୁଆ କୁହୁ କୁହୁ କରି ପାରବା? ମନୁ ଆର୍ ସୁନ୍ଦରୀ ନାଇଁ ନ, ଫେର୍ ବି ବୋଲୁଛନ୍। ହଁ। ଦେଖୁଛୁ ତ? ତେଣୁ ହେଲା, ବେଲେ ତୁମେ ଦୁହି ଲୋକ ହେଲେ ବି କାଣା ପୁଟକି ହାରିଯିବା ବୋଲୁଛ? ହଁ। ମାମୁ, ମୁଇଁ ଆର୍ କାହାକେ ସଖା କରମି, ତୁମେ ଦୁହି ଲୋକ ସଖା ହେଲ। ନାଇଁ, ମୁଇଁ ତୋର ଗୁଟେ ଗୋ ମା। ଗୁଟେ କଥା, ବାଉଁଶ ବତା ଇଆଡୁ ପଦେ, ସାଡୁ ପଦେ, ଇଟା ନ ତୋର କଥା। ଗୁଟେ କଥା ମାମୁ, ବେଙ୍ଗ ତକ ତ ଚୁନା କୁଟୁଛେ ବନାମି ବୋଲି ପିଠା, ଆର୍ ଚଣ୍ଟା ହେଇ ଇଟା ଗଢୁଛେ ବନାମି ବୋଲି ପକା। ତୁମର ପକା ମହଲ ନି କାମ ଯେ, ମୁଇଁ ଯେନ୍ଟା ପଚରେଛେଁ, what is this? କାଁ ବୋଇଲୁ? ଏତେ ଗୁଚାର ଗୁଚାର କାହିଁ ଆସେ? ବାବୁରେ, ଆର୍ ଯଦି ଇଟା ବନେ ଦେଇছিବା। କାଁ ବୋଇଲୁ? ଦୂତୀ ଘରକେ କହିଦେମା, ହଁ। ଆମର କାମଟା କରିଦେବେ। ବାବୁରେ, ଆଗୋ କୃଷ୍ଣ ବଳନ୍ତି ଚୂଡ଼ା ଦେଇ ମନ କିରନ୍ତି ଆଠ ପଲ୍ଲରେ ନିର୍ମାଣ। ଏ ଯେ ବାବୁ। ଆଗୋ କୃଷ୍ଣ ବଳନ୍ତି ଚୂଡ଼ା ଦେଇ ମନ କିରନ୍ତି ଆଠ ପଲ୍ଲରେ ନିର୍ମାଣ। ସମୁଦ୍ର ମନ୍ଥନୁ ହେଲା ଜନମନ। ଆର୍ ବ୍ରହ୍ମା ରଖିଥିଲେ ବ୍ରହ୍ମ ଭୁବନ ଯେ ମୋର 21 ଦିନ ଜାଣ। ଆଗ ନେଇ ଗୋପପୁର ଗୋ କରିଣ ଆଦର। ଆଗ ନେଇ ଗୋପପୁର ଗୋ କରିଣ ଆଦର। ଆର୍ ସଜନୀରେ, ମତେ ବ୍ରହ୍ମା କରିଥିଲେ ଦାନ, ମତେ ବ୍ରହ୍ମା କରିଥିଲେ ଦାନ। ବାବୁରେ, ଦୂତୀ ଘରେ ତ ପ୍ରଶ୍ନ କରିଛନ୍। ହଁ, ହଁ। ତମର ଯେତେବେଲେ ଏକସିଆ ହେଇଥିଲା, ହେ ଏକସିଆ ସମୟରେ କିଏ କିଏ କେନ୍ କେନ୍ ଦ୍ରବ୍ୟ ଦେଇଥିଲେ? ହଁ। ନାଇଁ କେଁ? ହଁ, ହଁ। ଇ କଥା ପଚରିଛନ୍। ମାଲଛା। କହିଦେମା ତ ପିଲା। ଆଗୋ କୁଣ୍ଡଳ 2 ଭରିର ଓଜନ କୁବେର କୁଣ୍ଡଳ କଲେ ପ୍ରଦାନ। ଆଗୋ କୁଣ୍ଡଳ 2 ଭରିର ଓଜନ କୁବେର କୁଣ୍ଡଳ କଲେ ପ୍ରଦାନ। ଆର୍ ମୃତ୍ତିକା ତୀରେ ତିଆରି, ଆର୍ ମତେ ଦେଇଥିଲେ, ଆର୍ ମତେ ଦେଇଥିଲେ ତ୍ରିଶୂଳଧାରୀ ଯେ ମୋର 21 ଦିନ ଜାଣ। ଆଗୋ ସେ କୁମାରୀ ରାଣୀ ଗୋ କାର୍ତ୍ତିକଠୁ ଆଣେ, ଆଗୋ ସେ କୁମାରୀ ରାଣୀ ଗୋ କାର୍ତ୍ତିକଠୁ ଆଣେ। ଆର୍ ସଜନୀ ଗୋ, ସେ ତ ଯଶୋଦାଙ୍କୁ ଦେଲେ ପୁଣ, ସେ ତ ଯଶୋଦାଙ୍କୁ ଦେଲେ ପୁଣ। ବାବୁରେ, କୁବେର କୁଣ୍ଡଳ 2 ଭରିରେ ଓଜନ ହେଇଛେ। ହଁ, ହଁ। କୁବେର ପ୍ରଦାନ କରିଥିଲେ କୁଣ୍ଡଳ। ହଁ, ହଁ। ମୋର ମୁଦ୍ରିକା ଯେନ୍ କୃଷ୍ଣ ଭଗବାନ ଯେତେବେଲେ ମୁଦି ପିନ୍ଧିଛନ୍, ହଁ। ହେ ମୁଦି କିଏ ଦେଇଥିଲେ? ସେଇ ତ୍ରିଶୂଳଧାରୀ ଭୋଳା ଶଙ୍କର ବାବୁରେ ଶିବ ଭଗବାନ ଦେଇଥିଲେ। ଆଚ୍ଛା, ଆଚ୍ଛା। ସଖା ହୋ। ଓ ବା। ତାପରେ ଆର୍ କାଣା ଅଛେ? କାଣା ଅଛେ? ଆଗୋ ପଞ୍ଚରତ୍ନ ମତେ ବନ୍ଧାଇଲେ, ସେ ସମୟେ ଶିଖି ଚୂଳ ବାନ୍ଧିଲେ। ଆଗୋ ପଞ୍ଚରତ୍ନ ମତେ ବନ୍ଧାଇଲେ, ସେ ସମୟେ ଶିଖି ଚୂଳ ବାନ୍ଧିଲେ। ଆଚ୍ଛା। ଆର୍ ବିଶ୍ୱକର୍ମା ଘୁଙ୍ଗୁର ତିଆରିଲେ, ଆର୍ ପୂର୍ଣ୍ଣମାସୀ ହସ୍ତେ ପ୍ରଦାନ କଲେ ଯେ, ଆର୍ ସେ ବାନ୍ଧିଲେ ମୋ ଚରଣେ। ଆର୍ ମାତା ମୋର ଯଶୋଦା ବଂଶୀ ଶିକ୍ଷା ଦେଲେ। ଆର୍ ମାତା ମୋର ଯଶୋଦା ବଂଶୀ ଶିକ୍ଷା ଦେଲେ। ଆର୍ ଅଛଇ ବ୍ରହ୍ମ ପୁରାଣ ପ୍ରାଣ ଧନ। ଅଛଇ ବ୍ରହ୍ମ ପୁରାଣେ। ଅଛଇ ବ୍ରହ୍ମ ପୁରାଣେ ପ୍ରାଣ ଧନ। ଅଛଇ ବ୍ରହ୍ମ ପୁରାଣେ। ସଖା ହୋ, ବାବୁରେ, ବିଶ୍ୱକର୍ମା ଘୁଙ୍ଗୁର ଦେଇଛନ୍। ପୂର୍ଣ୍ଣମାସୀ ମତେ ବାନ୍ଧି ଦେଇଥିଲେ ବାବୁ। ହଁ, ହଁ। ଯଶୋଦା ମାତା ବଂଶୀ ଶିକ୍ଷା ଦେଇଥିଲେ। ଆଚ୍ଛା, ଆଚ୍ଛା। ଆର୍ କାଣା ଅଛେ? କାଣା? ଆଗୋ ନବ ଲକ୍ଷ ଭକ୍ତ ଅଗ୍ରରେ ଲେଖା, ଏମାନେ କପାଳେ ବିନ୍ଦୁ ଜାଣିଥା। ହଁ, ହଁ। ନବ ଲକ୍ଷ ଭକ୍ତ। ଆଚ୍ଛା, ଆଚ୍ଛା। ଅଗ୍ରରେ ଲେଖା। ହଁ, ହଁ। ଆରେ ଏମାନେ କପାଳେ ବିନ୍ଦୁ ଜାଣିଥା। ମୋର ଚୈତନ୍ୟ ତିଳକ ଏ ତିନି ଗାର। ଆର୍ ବ୍ରହ୍ମା ବିଷ୍ଣୁ ଆବର ମହେଶ୍ୱର ଯେ, ମୋର ପୀତାମ୍ବର ପାଟ ଜାଣ। ଆର୍ ସୂର୍ଯ୍ୟ ଦେବ ମତେ ପ୍ରଦାନ କରିଲେ ସଖା ହୋ। ଆର୍ ସୂର୍ଯ୍ୟ ଦେବ ମତେ ପ୍ରଦାନ କରିଲେ। ଆର୍ ଲେଖେ ଶ୍ରୀକୃଷ୍ଣ ଚରଣ ପ୍ରାଣ ଧନ। ଲେଖେ ଶ୍ରୀକୃଷ୍ଣ ଚରଣ। ଲେଖେ ଶ୍ରୀକୃଷ୍ଣ ଚରଣ ପ୍ରାଣ ଧନ। ଲେଖେ ଶ୍ରୀକୃଷ୍ଣ ଚରଣ। ବାବୁରେ, ହେଲା କା ପଚରା, ମାଇ ଘରକେ ଆନି ଦେଇଯିବେ। ହେଲା କି ନି ଗୋ? ହେଲା। ହେଲା ତ? ହେଲା ଯେ ଗୁଟେ କଥା ଗୋ। ଫେର୍ କାଁ ହେଲା? ଫେର୍ କାଁ ହେଲା ନା, ଆର୍ କିଛି ନି ଯେ, ଗୁଟେ କଥା, ଏ ବା। ଆ କଥାଟେ କହେମି ଆ। ଯେ ରହ ତ। ତୁଇ ତ ଏଡ଼କିଟେ ହେଲୁ ନ। ଇ କଥା, ଇ କାମ ଯେନ୍ କରୁଛୁ, ତୋର୍ ମା ବୁଆ ଜାନିଛନ୍ କି ନି ଜାନି ଗା ପିଲା? ମା ବୁଆକେ କିଏ କହିକରି ହେନ୍ତା କାମ କରବା କେ? ତୋର୍ ମା ବୁଆକେ କହେବୁ ଆର୍ ଏନ୍ତା କାମ ନାଇଁ କରବୁ। ହେ ଭଲ୍ ପାଇବାଟା କିଏ ମା ବୁଆ କହେସି? ନିଜର୍ ସାଙ୍ଗ ଥିବେ ବୋଇଲେ ସେମାନଙ୍କୁ କହି ହେସି। ସେୟାର କରା ହେସି। ସେ ତାର୍ ମାଧ୍ୟମରେ ମା ବୁଆକେ କହୁନ୍, ଆଗକେ ପ୍ୟାରଟା ଆଗକେ ବଢ଼ିଥିସି। ହୟ, ହୟ। ରହ ତ। ହଁ। ସେଥର ଏନ୍ତା ଛୋଟ କଥା ଥି, ତୋର୍ ମାକେ କହିଦେଲି ଯେ ତୋର୍ ମା ତୋର୍ ବାପାକେ କହିଦେଲା ଯେ କେନ୍ତା ପିଟି ଦେଲା, ତୋର୍ ପେଟ୍ ଫାଟିଗଲା। ସୋର୍ କରୁଛୁ? ଯେ ନୂଆ ପେଟ୍ ଫେର୍ ଘିନି ଦେଲେ ଯେ। ନୂଆ ପେଟ୍ ଫେର୍ ଘିନି ଦେଲେ। ଦେଖ, ତୁଇ ତାର୍ କଥା ଶୁନ୍ ତ ଗୋ। ଏଡ଼କି ଅଛୁ ରେ ପିଲା, ତୁଇ ଏଡ଼କି ଉତ୍ପାତ ହଉଛୁ ବୋଲେ, ଆଜି ଯଦି ଏଡ଼କି ଅଛୁ, ଏନ୍ତା କାମ କରୁଛୁ, କାଲକେ ବଡ଼ ହେଲେ କାଣା ନାଇଁ କରବୁ? ହେଟା ହେ ଗୁଟେ ନ। ହେ ଗୁଟେ ନ, ଅଲଗା ନାଇଁ, ଅଲଗା ନାଇଁ ଗୋ। ତୋର୍ ଲାଗି ଏନ୍ତା ହଉଛେ, ନହେଲେ ଆଗ ଏନ୍ତା ନାଇଁ ଥାଇ ପିଲା। ଆମେ ଯେତେବେଲେ ସାଙ୍ଗ ହଉଥିଲୁ ବୁଢ଼ା ବେଲେ, କାଣା ନାଇଁ କାଣା ହଉଥିଲା। ଇତାର୍ ସାଙ୍ଗେ ନାଇଁ ସାଙ୍ଗ ହେବୁ, ବୁଝିଲୁ? ଯେ ଗୁଟେ କଥା କର, ହେ ରାଧାକେ ମନ୍ ନି କର, ଛାଡ଼ି ଦେ। କାଁ ହେଲା? ଅଲଗାଟା ଦେଖମା। ନାଇଁଲେ ମତେ ରୋଗ ନାଇଁ ହେଲା। ମତେ ରୋଗ ବଲସି ମା ବର କେରଚି। ମା ଦେଖ ରେ, ମୁଇଁ କାଁ ଖରାପ ଦିଶୁଛେ କାଁ ରେ? ଶୁନ୍ ତ। ଆରେ ଯେତେ ସୁନ୍ଦର ହେଲେ ବି ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ହଁ। ତୁଇ ବୋଲୁଛୁ ମତେ ରୋଗ। ମତେ ନାଇଁ ହେଲେ ରୋଗ। ତୁଇ ଗୁଟେ କାମ କର। କାଣା? ଯଦି ତୋର ଇଚ୍ଛା ଅଛେ, ହଁ। ମୁଇଁ ବି ହେନ୍ତା ଭେକେ। ତୁଇ ମନେ ରହ। ନା ହୋ। ଆହା ମୋର ରସିଆ ପିଲା, ଆହା ମୋର ରସିଆ ପିଲା, ରାଧାକୁ ଆଣିବି ଜବାବ ହେଲା, ରାଧାକୁ ଆଣିବି ଜବାବ ହେଲା, ହେ ମତେ କାଣା ଲାଞ୍ଚ ଦେବ କହ ଗୋ ମୋର ରସିଆ ପିଲା। ହେ ମତେ କାଣା ଲାଞ୍ଚ ଦେବ କହ ଗୋ ମୋର ରସିଆ ପିଲା। ତୁଇ ଉତ୍ପତିଆ କେନ୍ତା ହେସୁ ରେ ସବୁବେଲେ? ମାତୃ। ଆହା ମୋର ରସିଆ ପିଲା, ଆହା ମୋର ରସିଆ ପିଲା। ଲାଞ୍ଚ ଦେବ ଭଲା ଗୋ, କହ ରସିଆ ପିଲା। ମତେ କାଣା ଲାଞ୍ଚ ଦେବ କହ ଗୋ, ମୋର ରସିଆ ପିଲା। ବାବୁ ଗୋ, ହସ୍ତକୁ ରତନ ଚୁଡ଼ି। ହସ୍ତକୁ ରତନ ଚୁଡ଼ି, ଆନି ଦେବ ଗୁଟେ ସୁନ୍ଦର ଶାଢ଼ୀ, ଆନି ଦେବ ଗୁଟେ ସୁନ୍ଦର ଶାଢ଼ୀ। ମଝି ଗୁଟେ ଗୁଟେ ଥିବା କଢ଼ି ଗୋ, ମୋର ରସିଆ ପିଲା। ତହି ପଡ଼ିଥିବା ଫୁଲର ଖଡ଼ି ଗୋ, ମୋର ରସିଆ ପିଲା। ମଝି ଗୁଟେ ଗୁଟେ ଥିବା କଢ଼ି ଗୋ, ମୋର ରସିଆ ପିଲା। ବାବୁ ଗୋ, ସକାଲେ ଉଠିଲା ବେଲ। ସକାଲେ ଉଠିଲା ବେଲ, ଆନି ଦେବ ବାବୁ ଗୁଡ଼ ପାଞ୍ଜଲ, ଆନି ଦେବ ମତେ ଗୁଡ଼ ପାଞ୍ଜଲ। ମନ ଲାଗୁଥିବା ଗୋ, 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 ମୋର ରସିଆ ପିଲା। ମନ ଲାଗୁଥିବା ଗୋ, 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 ମୋର ରସିଆ ପିଲା। ସବୁଦିନେ ତୁମର ଭାବ ଥିବା ଗୋ, ମୋର ରସିଆ ପିଲା। ଏ ବା, ଆ, କଥାଟେ କହେମି, ଆ। ଦେଖ, ମୁଇଁ ତ ତୋର ଜବାବ ରଖଲି। ଏ ଗାର୍ସା, ଏ ଗାର୍ସା କୋଟ ବାଲା। ଏଇ! ହେନ୍ଦ୍ରି। ଏ ବା, ଦେଖ, ତୋର କଥା ମୁଇଁ ମାନଲି, ତୋର ଜବାବ ବି ରଖଲି, ତୋର ଗୁଲଗୁଲା ଚିହ୍ନଲି, ହଁ। ତୋର ଦୁଃଖଟା ମୁଇଁ ପାଇ ପାରଲି। ଯେ ଗୁଟେ କଥା, ଆଗ ପଣ୍ଡା, ଆଗ ପଣ୍ଡା, ମୁଇଁ ରେଟ୍ ଟିକେ ପଟେଇ ଦେସି। ପଛେ ଗୁନ୍ଦଲାସନ୍ ଇମାନେ। ଇ ସାମାନ ବି ଦେମୁ ଆର୍ ପଇସା ବି ଦେମୁ। ହଁ, ଦେଖ ଗୋ, ମୋର୍ ଛୁଆ ମାନେ ଅଛନ୍ ଯେ। ତମେ ସାମାନ ବୋଲିଛ, ସାମାନ ଦେମୁ। ଏ ବାବୁ। ହଁ। ଯାହା କହୁଛେ ହଁ କର। ଦେଲା ବେଲା ଦେମା ଯେ। ହଁ, ଠିକ କହୁଛ। ଦେଲା ବେଲା ଦେମା। ହଁ, କହ, କହ। ହଁ, କହ, କାଁ ବୋଇଲୁ କହ, ଦେଖ। ଏତେ ଦେମା ବୋଇଲି? ଦେଲା ବେଲେ ଦେମା, ତାପରେ? ଦେଲା ବେଲେ ଏତେ ଦେମା ବୋଇଲି। ଆଗ କାଁ ବୋଲୁଛେ, ଦେଲା ବେଲେ ଦେମା। ବେଲେ ମୋର୍ ଆଁଖ ତ ପିତଲେଇଛେ କି ନି? ହଏ, ଦେଲା ବେଲେ ଦେମା। ଏ ବା। ହଁ। ମୁଇଁ ଜାଣେ ଜାଣେ ସାମାନ କହିଲି ଆନିଦେବୁ। ହଁ। ଆର୍ ତାପରେ ରେଟଟା ପଟିଯିବ। ହଁ। କେନ୍ତା ବେଲେ ରାତିର୍ ଦରମା ଅଲଗା ରହୁଛେ, ଦିନର୍ ଦରମା ଅଲଗା ରହୁଛେ। କାଁ ଥିଲା କହେମି, ଆଜିକାଲି ଦିନ ବେଲି ମା ମାନେ ଗରିବ ଦୁଖୀ ଲୋକ। ହଏ ଗୋ, ତମେ ପର ଲୋକର ଲେଖେ କେନ୍ତା କଥା କହେସ? ତମେ ନିଜର ଲୋକ ହେ ଗୁଟେ ରେଟ୍ ନେବ। ଯେ ର ତ। ହଁ। ଦିନ ବେଲି ଦରମା ଟଙ୍କା 150 ବି ଦଉଛନ୍। ହଁ। ଯା ଯେନ୍ତା କବାର ରହିଗଲା 200 ଟଙ୍କା ଦଉଛନ୍। ହଁ ଗୋ। ପର କୋନୁ ସରବା ବୋଲି କରି। ଯେ ମା ମାନେ ଯେ ଯେନ୍ତା ଗରିବ ଦୁଖୀ ଗୋ କବାର କରି, ମୁଇଁ ଦିନ ବେଲି ଖରା ଥି ଯାଏନି, ଆର୍ ଛାଁ ତଲେ ବି ରହେନି। ଖରାକେ ଯାଏନି, ଆର୍ ଛାଁ ତଲେ ବି ରହେନି। ହଇ। ଇଟାକେ ଏସି ରଖସନ୍। ନାଇଁ, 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 ମୁଇଁ କିଏ କହଲା ରେ? ଯେ ଗୁଟେ କଥା, ହଁ। ଦିନର ଦରମା ଅଲଗା ରହୁଛେ, ରାତିର ଦରମା ଅଲଗା ରହୁଛେ। କେତେ? ଦିନ ବେଲି କବାର ଛାଡ଼ି ଦେ, ରାତ ବେଲି ଯଦି କବାର କରମେଲେ ରାତି 450 ଟଙ୍କା ପଡ଼ବା। 450 ତ? ନାଇଁ, ନାଇଁ, 450 ନାଇଁ, 450 ପଡ଼ବା। ହଏ ଗୋ, ସମାନଟା। 450 ଆର୍ 450 ସମାନଟା ନୁହେଁ କେଁ? ମତେ ଦେଖ ତ ଗୁନ୍ଦଲଉଛେ। କେତେ ବଏଲୁ? 450। ତୋତେ 450 ବଏଲି? ହଁ। 450 ଟଙ୍କା ପଡ଼ବା ବଏଲି। ହଏ ଗୋ, 450 ସମାନଟା ହେଟା। ହଏ ଗୋ, ଦେଖ ତ ଗୋ, 450 ଟଙ୍କା ପଡ଼ବା ବୋଲିଛେ ରାତିର ଦରମା। 450? ହଁ। ସଖା ହୋ, ଦୂତୀ ଘରେ 450 ବୋଲୁଛ। ହଁ, ବୋଲ। ହଁ, ଆଗ ଉତି ନେବ। 450 ଦେବୁ। ହଁ। ଆର୍ ପରଦିନଟା ଯେନ୍ 150 ଥିଲା? ନି ପାଇବାର ତାଲି। ପଚରା, ହେ, ନାଇଁ ଦେବାର। ବାବୁ, ସେ 150 ତୁଇ ନି ଦେବାର ତାଲି। କେନ୍ 150? ହେ ପରଦିନଟା। ପରଦିନଟା? ହଇ। ଏଟା ପଣ୍ଡା ସାଙ୍ଗେ ନି ପିଇଦେଲୁ। ଆଗୋ, ମତେ ବି ଟିକେ ଦେବ, ରଖିଥ। ହଏ, ଅଛେ ତେ। ହଁ, ଅଛେ ତେ। ବେଲେ 450 ତ, ଆର୍ ସେ 150। 450 ଗୋ, ଆର୍ ପରଦିନଟା 150। କେତେ ଟଙ୍କା ହେଲା, ମତେ ହିସାବ ଦିଅ। ହିସାବ କର। 450 ଆର୍ 150। 450 ଆର୍ 150 କେତେ ଟଙ୍କା ହେଲା? ପଣ୍ଡା କହିଦେବେ ଯେ। ସେନୁ ସେନକେ ଗଲେ 50 ହେଲା 500, ଆର୍ ସେଟା ରହେଲା 100। କେତେ ହେଲା? ଛଅ ଥର। ଆଁ? ଛଅ ଥର। କେତେ ବଏଲା? 600 ହେବା ବୋଲୁଛନ୍। 150 ଆର୍ 450 କେତେ? 600। ଅଲଗା ବଜାର ଦେଖ। ଆ ତ ଗୋ! ମାବର କେରଚି କେନ୍ତା ହଉଥିସି। କେତେ ବଏଲୁ? 600। 600 ହେବା। ଆ ପଚରାମା। କାହାକେ? ତୁମର ପଲଟିଆ ଯେ ହେବା ତାର ମିର୍ଚା ଦେଇଦେମି। ମୁଇଁ କାହାକେ ସାକ୍ଷୀ କହୁଛେଁ? କିଏ ଜାନେ ପରେ ଦେଖ ତ ଗୋ, 450 ଆର୍ 150 ଲେଖା 600 ହଉଛେ। ତୁଇ ହେଲେ କହ କେତେ ହେବା? ଯେ ଗୁଟେ କଥା, ଆମର ଶ୍ୟାମ ସୁଜନ ଆଜ୍ଞା ମାନେ ବସିଛନ୍ ପାଖେ ଯେ। ମୁଇଁ କାହାକେ ସାକ୍ଷୀ ନି କରେ। ହଁ। ମୋର୍ ଦରକାର ନି। ହଁ। ମୁଇଁ ଯାହା କହେମି ମୋର୍ ଟୁଣେ କହେମି। ମୁଇଁ ଗୁଡ଼େ ବି କହେମି। କହ କେତେ ହେବା ଯେ? 150, 450 କେତେ ବଏଲୁ? 600। 600 ହେବା? ହଁ। 2250 ଟଙ୍କା ହେବା। କେତେ? 2250। ଯା ନିକଲ। ହିସାବ ଜାନବା ନି ଆର୍ ହିସାବ। କାଁ ହେଲା ଯେ ଖେଦି ଦେଲୁ? କେତେ ହିସାବ କରୁଛେ ଦେଖ ତ। ଯେ ଶୁନ ତ। ହଁ। ମୁଇଁ ତ କାଲି ସୁତରେ ସୁତରେ ଭୁର୍ତେଇ ଥିଲି, ତୁଇ ଖେଦି ଦେଉଛୁ କାଁ କରି? ଆଗୋ ଦୂତୀ, ଦୂତୀ ଗୋ, ଯେ କେତେ ହେବା ବୋଲୁଛ ତମେ? 2250 ଟଙ୍କା ହେବା। 2250 କେନ୍ତା? କେନ୍ତା କରି 2250 ହେଲା? ପୁରା ଠକେ ଠକ୍ ଲାଗିଗଲା, 2250 ଟଙ୍କା। କେନ୍ତା କରି ହେଲା? କହେମି? କହ। ତୁମେ କେନ୍ତା କଲ? ଆମେ ମିଶାଣ। ହେଥିର୍ ଲାଗି ନାଇଁ ହେଲା, ନାଇଁ ହେଲା। ସୀତାକେ ରାବଣ କଲା ହରଣ। ମୁଇଁ କରୁଛେଁ ଗୁଣନ। ଆମେ କରିଛୁ ମିଶାଣ। କେନ୍ ଆଡୁ ଢୁକବା? କହେମି, ହିସାବ କରବୁ? 150 ଆର୍ 450 କେତେ ବଏଲୁ? 600। 6 ତିରି 450 ମିଶେଇ ଦେ। 18 କେ 19, 20, 21, 22। 2250। ହେଲା? 22 ଥର 50। ହେଲା? ନାଇଁ, ମୁଇଁ କାନୁ ଟଙ୍କାଟେ ଅଧିକା ନିଏନି। 2250 ହେଲା କି ନି? ହେଲା। ହେଲା ବାପା, ଇଟାକେ ହଲିଆ ନାଇଁ ରଖ। ଠିକ୍ ଅଛେ।